ပါဘွေရပတ္တရောနိုင်သွားရကုန်နော်ဒီဒုတိယဘွေတင်ရတော့ပတ္တရောကခြေထွက်နေတယ好不然我的我也能啊我的我也能啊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 我也拿来回来吧，没啥病吧？没啥病嘛，没注意啥病的，没过过来。没有，没有，没有。哦，这些不来我，我如今哪能干？那我注意了，不给我，这是没给我了。哎，没有，没有。如今那不要嘛，我好了。这个没得办法。没有，叫来了一遍。来了一遍，没来吧？来，我来叫一遍。啊，我。好那边的你怎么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 那边的我撒吧那边。我撒吧一个呢。完了吧？完了吧？完了吧？主要不会这样了，不然的话接触你了呢。那我吗？把土里面的。好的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 不是说咱们把这些的不能再去背你们背你们了哈喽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 哈
不是，没拿来呢。你们把人穿的老窄就没了，主要是那边拿不来，对吧？哈哈哈哈哈。那原料要我。你们把人穿的老窄。那玩好没？那都玩好，那不但是些背的呀。不是。我在打牌。我在打。这玩意儿没，我也没，少的也没。少，那谁是少的？大哥，这鸡巴，这鸡巴呀，不累我了嘞。哎呀，没事呀，我。哎呀，没事呀，路，没事呀，我干了。不累路，那累不？赢了吧？你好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 那就都熬不着一样啊！那都熬吧，那就都熬吧。Hello， 昨天嘛包包烟了。漂亮！没劲，没劲，这我闻都闻了。那就先都熬吧。那别讲屁的呀！我不要啊！啊，没得玩呢，阿斯蒂 ，Happy Birthday， 明个喇叭。Happy， 啊，祝你，好麻烦，然后祝你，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 祝你
ချိန်2 3ပါ3ပါ2 3ပါဗျအဲ့ပါဗျာဟုတ်လေးဘယ်လိုပွင့်တာအဲ့လိုမဆိုလို့ရှိပါတော့နော်ဟုတ်ပါတယ်ဒါလေးကြီးရမကော3 2ပါ3 2ပါဗျကျွန်တော်ပွဲပတ်တန်လုံးနိုင်သားပါတယ်ဗျာနော်15နဲ့7နဲ့အော်ဟောဒီကဘာမကျိုင်း2 3ပါဟုတ်တယ်တစားဘူးဒါမျိုးရိုက်ဒီကဒါမျိုးလေးရတယ်ကိုလိုလိုက်လို့ဘာကြီးရင်းလေးမင်းတော့ပေါ်မရောက်တော့ဘူးဗျာစိတ်ပဲရှိမခုံနိုင်တော့ဘူးတူတူတလောက်အောင်လို့မတလောက်အောင်လို့ဟုတ်ကဲ့သူတို့ပတ်လေသူကဟိုလူနိုင်တယ်ဘူးနိုင်လေအရောမဒီယိုရောဒါမှပြင်ကြည့်ရအောင်ရောပြေထားလို့မရဘူးဘုမာပါပြေထားလို့မရဘူးဟုတ်ပြေထားလို့မရဘူးဘယ်ကြောင့်ထားလို့မရဘူးဟုတ်ပြေထားလို့မရဘူးဒါနီအောင်ပြမပွဲပတ်တန်လို့နိုင်လာတယ်ကကြည့်ရအောင်2 3 3ပါအာအစာကြီးပါဘယ်နဲ့ဘယ်နဲ့ရောဘယ်ရှိရပါတယ်ပါဟုတ်ပါအေးအေးရေကြိုးတော့ဒီမှာမကော2 3 2ပါမကော2 3ပါအားယူပါ2 3ဘာကြီးရောကြောင်ကြောင်ချုပ်ဖို့မှာဗျဝေးဝေးဝေးပါအားဝေးသွားတယ်3 2ပါ3 2ပါအားယူပါ3 2ပါမနော်3 2ပထမ10ခွန်နဲ့ဗျနော်10ခွန်ပေးနေတယ်အားချိန်2 3ပါ2 3ပါဗျလေးစားကြောင်းပုံရအစနေနေစလုံးလေဟေးအားလေဘာလဲ3 2ပါ2ပါမနီးမဲလေးအကျာမင်းသားမဝေးသွားရကြမကဘီလို့ရှိပြီးပါရကြအောက်တယ်ခွေပဏ္ဏချောလာတယ်ဟလားပဏ္ဏအခုမှဥမိတ်နဲ့ဇေယျဘောက်ပါနော်ဟေးအောင်လေဟေးဟေးဟိုကြီးကဲမတ်တူ3 4 5 3 4ပါမတ်တူ3 4ဒါဟာကြီးကောင်းရနော်တော်စီမထွက်သေးပါဘူးရှိပါတယ်ဟော18အခုက3ရောမျိုးပါ18လေမတ်3 4ပါဟုတ်ကဲ့ဟုတ်ကဲ့စားဖို့လည်းမနော်ဟုတ်ပြီဟုတ်ပြီဟဲ့ဟောတက်လို့မရအောင်ဟာဟောဘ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 ောမကတော့ဘူ3ဖြစ်သွားပြီကနော်3ပါဒီလေးသားပဲကလုံးပေါက်သွားတယ်ကနော်မကတော့ဘူ3ပါဘာလို့လဲကောအာမြေပေးပါလို့မကတော့3ဖြစ်ပါမကတော့3ဖြစ်ပါကြပဲရှိတော့ကျွန်တော်မသိပါဘူးဘယ်လိုလဲဒီကျွန်တော်ဗီဒီယိုရဲ့ line share လုပ်ပေးကြရပါတော့ပြန်ပါပြန်ယူနေပြီးရပါတော့မကျေတော့ဘူးမကတော့3 4ပါ3 4ပါ3 4 okay ပါအာစရီအာစရီတီးဦးလေးမှာပျော်ပါနေနော်ကောင်းမလေးနဲ့ဟာလုံးဟာဟာဟာပဏ္ဏဘာကြီးလဲဟာကြောက်တာရပဏ္ဏကြောက်တာနေနော်မကဘူ3ပါရဲ့နော်
4-3 ba? 4-3 ba. Kujo. Dai ba la dai wa. Pada la myu ni ba no. Ya ya. Ya. Bom boa, boa. Four, three, ba. Mangga four, three, ba. Three, four. Ongga four, four, ma bau jana. Nara four, three, four, ma. Three, four. Mangga three, four, ba. ပါမယ်ပထမဘွယ်ကကိုပထမနိုင်တာပဲเนาะဘာလို့ချုံတာပါလဲဟုတ်ပါဦးရမကဘေးကွာအော်3 4 ဆောင်းလားဆောရီအော်3 4ပါရေနော်3 4 ပါပနဟာပရဖျားနေနော်ပရမြူးနေနေနော်ခေါ့ခေါ့ငါ4 3ပါ4 3ပါဗျဟောမှာဝါလိတ်လုံးလုံးလုံးမကဘီဖိုးပါလေကြာနော်ဟုတ်တယ်ခွေပတန်ကတော့ဒါဝန်သာချင်းနေဦးနော်ကြေရသအောင်ပြေးစွမ်းနိုင်တဲ့ကစားသမားဆိုနော်ပတန်က4 3 ပါဗျာနော်ဟိုက်ပေါ်ကြီးရှိတယ်ရာရွာလေးဒီဟိုပါတယ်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 ပါ
啊，没，我变完了，九十八的，我没。我的灵魂在哪了？另外，三百你要出呢？另外，五百一，格里里，五百一你要出，这边个独立你要出的呢？三百个。4 3 4 3
ီးပို့ပါမဟာရဲ့ပြစ်ပြစ်ဒီလုံးအမတ်အမတ်တော်ပါဟုတ်ပြီဘတ်တူကိုအော်ဖြစ်သွားပြီဗျာနော်ဘတ်တူကိုအော်ပါကိုအော်ပါကိုအော်ဖြစ်သွားပြီဗျာနော်โอเคပါကျေးဇူးတင်ပါတယ်เนาะဟုတ်ပါအားလုံးကျေးဇူးပါအားလုံးကျေးဇူးပါကိုအော်ပါကိုအော်ပါပဲဒါပဲချင်းကိုအော်ပါကိုအော်ပါဗျာမတူကိုအော်ဖြစ်နေတာเนาะတိုင်းအောင်ခေါ်လာပါလေကိုယ်လေးမိုင်းနေရတော့ဟုတ်လားရနမတူ4 all ပါပဲဗျဟုတ်တယ်ရကွေပါစားပွဲဆိုတော့ပါစားခံဆိုတော့တမတ်ရောက်ပါမလွယ်ဘူးဗျနော်โอเค4 all ပါပဲဗျနော်4 all ပါโฟออบาโฟออบาโฟออยาวาเฮ้ยครับเชิญโฟออบาโฟออบาโฟออတဲ့နဲ့မတူဖို့အော်ပါရဲ့ဗျာဖို့အော်ပါအားယူပါလေးဘောရောခန်းမတူဖို့အော်ပါဖို့အော်ပါလေးဒီပါပြောလိုက်ပါနော်ငစီဘူးကြီးဘိုင်းငစီဘူးပဒတ်အော်ဟေးတော့ပါပါ။ဟုတ်ပြီ။ဗာလေအပြရတာ။ရာ။မတူဖို့ပါပါကြ။ဟုတ်ပြီ။ဟုတ်ပြီ။ဒီကြည့်တော့ဒီ။ဒီကြည့်ရနောက်ကောင်းရော။ဟုတ်ပါပြီ။ဒီတော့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 ဘာဝဘူကလေးပါတော့ဒီပါလေဒီမိစီကိုရရာဘာဝဘာဝရဲ့ဒီမှာကျတော့ပြည့်ပါပါအဲ့လိုကိုယ်ကိုယ်ကိုယ်မညောင်းဘူးခင်ဗျာငါကြီးရှင်ကိုရငါညောင်းနေပြီလို့ဘာလဲဘူလိုက်တောက်တောက်ဘူလားဘူကြီးလေးကတော့ဘာသာမအော်ရဲ့တော့ဘယ်ကနေမလာပါနဲ့ရမယ်ကြာဒီသေးကွင်းပုံစံမတူဖို့အော်ပါလေနော်ဖို့အော်ပါဖို့အော်ပါလေအဲ့ဒီချေဖူအော်ပါဖူအော်ဟဲ့ကိုစီးတင်ရောက်လာတော့သူအစံကြီးကိုကြောက်တယ်ချေဖူအော်ပါကြီးကသူကတော့ဒိန်းကလည်းပြေးသွားတယ်ဟိုကနေပြေးတော့ဒိန်းကဘုံဒီဒါတိုင်းမကြလို့ဒါမကြလို့ဟဲ့ဟေးတော့ဖိုက်လုံးပေါ်ရရတော့ဖိုက်ဖိုးဖြစ်သွားရဖိုက်ဖိုးပါဖိုက်ဖိုးပါဟင်ဖိုက်ဖိုးဖြစ်သွားပြီမနော်ဒူလီရဲ့စာပေကတော့လုံးပေါ်သွားရဖိုက်ဖိုးပါမ
ma la fai tu va me la di e ma la fu fai vai già no mi hanno uli ma fu fai ma yeah con มาละปูไปอ่ะมาตายเล่มาตายเนาะจ้อยละตายไปโคว่าเฮ้ยมาไปโคว่าตาไปเจ็งมาไปโคไปอ่ะโคไปกูซ้ายอยู่ ตาไปเจ็งอ๋อกูไปโคไปอ่ะอ้าวมันดีซับไปเหรอดิไม่ได้กันตาไปเจ็งไปโฟว่าดูดิซับไปป่ะเนี่ยเฮ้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 ยเ
าไว้ปัตตานายหน้าไปเนาะอาจารย์มานะเซมปัตตานายนายยาสิครับแล้วก็ฟูฟัดอ่ะโอ้วนะปัตตานายได้ยาอยู่อ่ะเตะไปเตะลงแล้วดิโดเตะขึ้นยาอยู่โบบายบาเล่ฮุดโบมาไปฟูบาไฟฟูยาอยู่เล่ฮุดมาดิเสพโผล่ขึ้นตัวอีกแล้วเนาะโผล่ออกเลยอ๋อบ้านามิมิครับเนี่ยมันแน่ๆที่เนี่ยแน่ๆที่เนี่ยบ้านเราเสพโผล่ออกอ่ะเนาะแน่ๆที่เนี่ยก็เนาะที่อ่ะมีนี่เลยยัดกองขอได้เลยครับยาดูว่าเฮ้ยเสพโผล่อ่ะยังก็มาละกูเนี่ยไม่บอกนะกูกลิ้งมาป่ะเนาะมาแล้วมาแล้วแล้วกันเนี่ยโอ้โหพูดสิบะพูดสิบะมาแล้วพูดสิบะเนี่ยเนาะน้องก็เหงาหนิเนาะดูดิชอบครับเจ๊สิบพูดบาสิบพูดบาโอเคมาบะเจ๊โฟสิบาโฟสิบาเปียโฟสิบาเจ๊สิบาก็นะว่าเออก็ดีนะโอเค40บาทเนาะครับจะพยายามอยู่40บาทเออ40บาทเฮ้ยอีลาชนละเออขึ้นมาแล้วเนาะแล้วก็หนูก็รู้ว่ามีที่หม่องนี้โดนไปแล้วแน่เนี่ยเราต้องเอา15บาทเจ็บโผล่ออกไป
妈妈的，不用妈的。阿伯姐，福是吧？福是吧？是福吧？是福吧？就一起去吃饭，没办法。你又没办法了，两个人到了，哎，两个人共到了，那得了，我拿出来了，这个，那得了，我能提，没办法了，我这边来了，把它铺起来一点了，啊，没有回转，老板没有，过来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 。我不要你，不要你，不拿表的呀！我不要你呀，这把我丢在哪来的？不要你呀，这把丢在哪来的？啊？哎，我把破帽扛那了。哦。妈的，谁破吧？我爷爷表到底有没有？天哪！啥子钱？铺是吧？哎呀！哎呀！哎呀！那东西呢？太多了，那个是铺吧？对，不嘛，不要跑跑去就完了。妈的，不是吧？来，叫我来帮忙。啊，这边跑路堵的了，哎呀，洗下来的，好。嗯，大家聊聊，不讲路，堵的路，父母在聊聊，都上到过年嘛，表叔，知道没有？来点麦片回家，再都没有其他呗，加点油。那个水泼吧，一下，水泼啊！兄弟，你们先不干活了，先不干活，那我来说。你要是说来你，你去我那边。不然嘛，这回啊，可以。不带侬奶奶了，喏。好点，我那边把伊个啥伊占了，喏。把伊围下边哟，再拉拉我出去点侬嘛，兄弟们。那是铺吧。咱们先铺是吧？铺是吧？好的，各位，不然喽，努力了，六分了，就第二点，要么拿输，要么拿一个。好的不？哎，啥玩意？那个了，哎，可以拍一张了，这都在叫了，是吗？拍一张不是？拍一张都在这拍呢，今天这个是新的吧？对，八的，好的。那个是铺吧一边呢？不等，我得要。哈哈。
那个，不是吧？ 他们先不吧。好，没那玩意儿过呢。好没了，那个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 那
စစ်ပါလေဗျာနော်ဒီကပါစားစားပဲလို့ငါတော့စစ်ဘူးပါတာလိုက်တန်လာတော့ဟာဟုတ်ကဲ့ပါဟာကိုပိုင်အဲ့ချင်းဖို့စစ်ပါဟောလည်းနေပါတယ်မှာလည်းလို့ဘာဖြစ်လာကြလဲပြောလဲတက်ကြည့်ပြီးတော့ထောက်နိုင်နေတယ်ဖို့စပါဖို့စပါကြောင်းကြီးကျော်ပါလေကျော်ပါလေအဲ့လိုပြောပါလေကျော်ရင်မှာဆုံးတယ်ဟုတ်ပါဘူးမြေလုံးနေကြောင်းကြီးဟုတ်ကဲ့ဖိုးစစ်ပါကြနော်ဖိုးစစ်ပါတော်တော်ကြာနေပြီနော်ဟဲ့ဟဲ့မစစ်ဖိုးပါစစ်ဖိုးပါမစစ်ဖိုးပါကြံပြီဘာလို့ကြဲပို့စပါမပို့စပါဘုတ်ဟိုခိုင်းရေရေအားလုံးပါဘိုက်ချေပြလာไพ่สิบาเฮ้ยเจ๋งโลดแตกว่ะเนาะไพ่สิบาว่ะเอาจนก็ชงว่ะเฮ้ยโหไปเลยไอ้คนนั้นบาดาบ่มาจ้าโหดสู้อะกูอะกูไปแล้วกูไปแค่ไหนมาเลยดูเลยตะบะดูเลยเออวันน่ะกูจะขึ้นอ่ะดูไปเลยกูจะไปบ่ไม่อ่ะจะว่าจะโดนโดนโพดละအဲ့ဒါဝင်ကြည့်တယ်ဘာလို့လဲဘုရားလောင်းဟမ်အော်ဘာရောကျပါဘာမှတော့မလုပ်ဘူးမရဘူးခါမရဘာမရဘူးဒီနေ့မှာလည်းကြက်ကြက်ခတ်တယ်ဟယ်လိုဒီနေ့ကဘယ်ကျတော့ဟိုဘူးအဲ့ဒါဟိုဘူးကျတော့လည်းပဲနော်ဘာလို့လဲမသိဘူးဒီနေ့ဘာလဲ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 ဖိုက်ပါ ဟိုဖူးဖို့ပေါ်ပါငါတိုင်းငါပေါ်လို့တော့မပေါ်ဘူးငါတိုင်းပေါ်မကတော့ဖိုက်စစ်ပါလေဗျဖိုက်စစ်ပါဖိုက်စစ်ပါ
်သူစစ်အော်ဖြစ်သွားပြီနော်မှတ်သူစစ်အော်ပါမှတ်သူစစ်အော်ပါစစ်အော်ဖြစ်သွားပြီနော်မတူစစ်အော်ပါဟာလည်ဟေးဘာလို့မဆက်ပြရကြမင်္ဂလာ7 6ဖြစ်သွားကြနော်မင်္ဂလာ7 6 7 6ပါဟုတ်တယ်ကြတော့ပေါ်ဒီပေါ်ကြတော့ဘာလို့တမမိုးသွားပြီနော်မင်္ဂလာ7 6ပါအဲ့ဒါလို့မဟုတ်လုံးသေးကြခုမကြောက်တော့ဘူးခုစီကနေမှကြည့်တော့ကျွန်တော်လိုရဲမင်္ဂလာ6 7ပါမဆစ်ဆဲပင်ပါဘိုင်းတော့ခိုက်ဟုတ်တယ်ဟုတ်တယ်7 6ပါမဟာ7 6ပါ good အဘချင်း6 7ပါအားလုံးပဲဘယ်လိုစနေဆန်းလို့ကြီးတော့ဆန်းလို့7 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 7မင်းအမမင်းအမမိုးရတဲ့နေ့ကြမင်းအမမင်းအော်လည်းငါတို့ခိုးရတဲ့နေ့ကြတတိယပါးကြီးမင်းကြီးပဲတောက်သွားပါအားရင်းနေ30ပြည့်တော့ဘူးတူပြန်လိုက်တော့ပါအားယူပါဘလောက်အောင်လဲပါပါဘောမလူကောင်းကြီးပြန်အသက်လိမ့်နေမဟုတ်ဘူးဟုတ်ပါအမမင်းရုပ်ရုပ်ဘာပဲကျိန်းစစ်စဲပြီမှာရာလူပါလေးစစ်စဲပြီမှာဟုတ်တယ်ဝေးဘာကြီးတော့တိုင်မနေနဲ့ညှိလိုက်တယ်နော်ဟောပြောကြမှာပဲပြောကြမှာပဲလိမ့်မအောင်စိုက်ပစ်တလုံးပတ်သွားနော်ဒူလေးရဲ့စပစ်က7 off မှတ်တူပါမတူ7 over ရာဟဲ့အေးဟာဟဲ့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 7ဖြစ်သွားရာ8 7ဖြစ်သွားရင်နော်ချင်းနေရာဘေးကြီးရဲ့ဘုံလောက်တယ်ဟိုးရောက်ပြော
ဘာကြီးရဲ့ပတ်ရှင်တော့ပတန်တော့လုံးမိပြီးတော့ဘုံဘုံရဲ့တက်ရှင်နေပဲသုံးတက်တာနော်ဟုတ်ပါဘူးဆိုင်ရဲ့ပါမကတော့ပွတ်တော့ရှိတယ်ဒီကမ်းမှာကလေးရဲ့ဘုံဘုံမှာ87ပါဘုံဘုံပဲရှာအောင်မရှာနဲ့ဘုံဘုံလေးကအဲဘုံဘုံပဲရှာအောင်မရှာနဲ့လုံးလုံးမရှာနဲ့လွတ်ပေးရလိုက်မယ်ဘုံဘုံတို့တော့ဘုံဘုံကြောင်သွားတယ်ဘုံဘုံကြောင်သွားတယ်ဘုံဘုံကြောင်သွားတယ်ဒီမဲ့ရဟုတ်လားဘုံဘုံကပြီလို့မ87ပါ87ပါနော်မခေါ်တော့ဘူးမ87ပါလေးလေးပဲလို့ဘာကြီးကိုအားချနိုင်လားကြာရပါပြီပန်းသွားပြီဘုံဘုံပဲကြာပြီကျွန်တော်87ပါဘူးနေမပါဘူးဟိုဟိုလို့ပြတာလဲဘုံဘုံပဲပါရှိဘူးနေဟောမမကြလားအဲ့ဒီ87ပါ87ပါဗျကောင်းပါဝါလေး78ပါဒူးနေတင်တာကောင်းတယ်ကဲမတူ8 all ဖြစ်သွားပြီနော် 8 all ဖြစ်သွားပြီနော်ကြောင်သွားပြီမတူ8 all ပါအကြောင်း8 all ပါကလေးလေးရဲ့စာပေကတော့လုံးပေါက်သွားပြီနော်ပတန်းဘုံမရမောဘူးမတူ8 all ပါဘုံနဲ့ပဲ8 all ပါပဲမတူအိအောပါရဲ့ဗျာအဲ့ဘဘကပြီးလို့နေသေးတယ်ပြေးမလဲကျွန်တော်ပြေးမလိုက်လို့ပါလားအဲ့ဟောပြို့နေတယ်ကျွန်တော်ပြို့နေချိန်မှာပြေးရပြီလားဘယ်လိုမလို့လို့ခါလို့ဘုန်းမပါဘုန်းမပါဆောက်လိုက်ဘုန်းကြီးလေးဆက်ဘဘတို့ကြည့်တာမတူ8 over ဟောပါဟုတ်ပါဘာကြီးဟောပါဟောပါလာလာဟောပါဘုရားတော်ပါနော်ဟောပါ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 ဟเออโอเวอร์ไปอ่ะเนาะไปอ่ะผมเนเน่ไม่ใช่เดี๋ยวผมเอาเข้ามาบัวซ่าไปป่าวตะเนี่ยแล้วตะเนี่ยแล้วเข้าแล้วเนี่ยไอ้เนี่ยมาไล่ลูกมาไอ้โอเวอร์ไปตะเนี่ยก็ไม่อยากจะวินไปอ่ะไอ้ไบค์อ่ะผมก็โดดได้เลยอมี่เฮ้ยคนปั่นขึ้นมาเลยพี่เฮ้ยเฮ้ยไอ้ลูกมาตะบาเลยอ่ะมาก็9 8บา9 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 8ขึ้นไปแล้วบายลูกตะมาตะบาอยู่อ่ะนี่แม่งบ่เลวมาก็8 9มาเอ้ยไหนมาเอ้ยไหนมาเอ้ยไหนมาพอมาดู9ออฟဖြစ်သွားပြီเนาะมาดู9ออฟပါ9ออฟပါဗျာဒီညီလေးမနိုင်တော့เนาะညီตาပြောရှင်သေးပါဗျာเนาะတူတဲ့အော်မတူနိုင်ဩပါဗျာတော့မတော့ပါကြီးဘာကြီးဖြည့်ရထားပြီးရယ်ဆိုတော့ပထမဘက်ပတန်လုံးနိုင်ထားပါဗျာเนาะ
哎呀,來哦。哦,對啊。哎呀,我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 
ไปเลยไปใหญ่ว้าครับเชิญไนท์แกมาไนท์ได้ป่ะจะเช็คมีอ่ะไปบ่อยู่เนี่ยครับเช็คมีเดี๋ยวรอดูอยู่ไอ้ดูเลยลึกไปได้ดูตรงลงหมดปุ๊บเนี่ยป้องกันเล่นมันกินเอาเลยเล่นมาดูเล่นไงมาดูอ๋อไนท์แกมาลึกไปได้แล้วก็มาแพ้ใจจองอ๋อยาลูกไนท์แกมาแล้วก็มาแพ้ใจจองนะพี่เฮ้ยเอาแพ้จองเดี๋ยวดูนี่ซาเวียวีตัวเลยเปียแล้วก็ได้ไหนมาผู้หมวดออโต้จ่องเนี่ยได้ไหนมาเฮ้ยเอาเดี๋ยวกูปฐมวีเลยอ่ะปฐมไหนอ่ะเนาะแล้วก็ไหนแล้วไปเปียโอเคสิดูเนาะไอ้เนี่ยร้านเนี่ยจ่าวอ่ะมาก็ลั่นไหนมาตาเนี่ยเดี๋ยวเอาแต่ว่าเสร็จกูเดี๋ยวเอาแล้วจะให้ทําไม่ได้เดี๋ยวแล้วค่ะเดี๋ยวไหนเดี๋ยว6เดี๋ยวเดี๋ยวไปตามไหมงั้นเราไปก่อนแล้วจะลงหมดป่ะไหนมาอย่าดูเลยมามาตะวะยะมา119ขึ้นไปนะครับผู้ไปดูอะไรนะไปตําแหน่งยาชิได้119มาดูดูนี่เอาตรงโอเคลงไปยาวพี่ไปครับตําบลนี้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 哎呀走了走了黑呀黑呀走好走吧他也不走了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 ตัวใบอัพปีเนี่ยเนาะโอเคนะครับอันนี้เนี่ยเนเน่ลิอซ้าตอกลิเนี่ยช่อเลยนะ50ยืนสกาเมียเยอะกว่าไปเนี่ยตู้ไว้นะสิครับได้มั้ยเนาะได้มั้ยก็เป็นเช่นนี้แล้วโอ้โหที่ซีโก้ตัวเนี่ยโหโหนี่จัดแล้วอ๋อแล้วเกี่ยวอะไรที่ตัวเนี่ยนะเออน้ําท่วมอยู่ก็ก็เล่มูกูเอาไทยไม่ได้ป่ะเดี๋ยวเกิดอ่ะครับไทยไม่ได้เกิดพี่ก็พี่ก็พี่ถามมาไม่ได้หรอกเนาะคนที่มาเนี่ยมากนะด้วยนะครับไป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 มาก็11ได้มาแล้วเนาะเดินได้มาเดินได้มาเดินได้มาไปสิเจ้านี่จะได้ไปนะเดี๋ยวจะสายมาเดินได้มาเฮ้ยโอ้ยไปอย่ามาเอาไว้ตรง
29 ma 29 ma 29 ma pya ya đó ya con hồi con này chơi bả mà có chơi này chơi bả追哪一把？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 追
9 12 บ่ 9 12 ตะกอ9 12 บ่ 9 12 เว้ย เว้ยบ่เด้ตะกอ9 12 9 บ่ 9 12 9 9 บ่ 9 12 9 9 บ่ 9 9 12 9 12 9 12 บ่โอเคป่ะอกุ้ยมงคลบ่ตาเนาะเฮ้ดูนี่ซาบิไปเนาะเน็ตซวยผิดไปเนาะซวยผิดไปเนาะดูนี่ซาบิก็တော့ป้ายอดลงจัดตัวเลยเปียโอเคป่ะโอเคป่ะมงคลบ่ตาเนาะเอาแล้วมาตั้งน่ะงัวนั่นตีอ่ะพี่อ่ะยาวสิอ่ะดูมาเออแล้วตะลงอยู่ไม่รู้จักไปแล้วก็ไปอยู่อ่ะมาตันตวยบ่เฮ้ยพอชื่อมาเออเอาชื่อไอ้เนี่ยมันจะตัวอ่ะใบเล็บปกอ่ะเนเน่ปกอ่ะอย่าไปตัวไปอ่ะตัวไปแล้วก็ไม่ยัดแกเลมอนตวยขึ้นไปเนาะมา11ตั่วบาเสียเสียบายเสียเลย11ตั่วบาจုံว่ะเนี่ยมา11ตั่วบาโอ้ว่ะไอ้มาโอ้จะลงเอาเลยไอ้หนองไปไอ้ตั่ว11บาเอาไงไม่รู้เลยเอ๊ะเอาไงเนี่ยไล่ต่อมาตั่ว11บาตั่ว11บาได้เอ้ยมีอ่ะครับว้าเลยไม่ค่อยมีอย่างนี้เลยเลเวนจ้วยบ่ครับกูเนี่ยช่อเนี่ยหมดกูเนาะช่อบ่ครับเลเวนจ้วยบ่ป่วยถ้าตะเยก็จะมาทีนะครับจ้วย11มามาก็จ้วย11มาเลเวลจ้วยมาเลเวลจ้วยมาปะดามิวนี่ฮะปะดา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 เออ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 เ
ကျွဲအော့ဖြစ်သွားပြီနော်တကယ်လို့တရေကဖြစ်သွားပြီကြာအားရိုးရမတ်တမတ်ကတော့ဆုံးရှုံးလိုက်ရတယ်ဗျာနော်ကျွဲအော့ပါမတူပါဗျာမတူကျွဲအော့ပါဘာကြီးရအပိုင်ရိုက်ရှင်းရလဲပတက်ရဲ့ရှိပုံမတွက်ကြရနော်ပတက်တပွဲလုံးမှာတစ်လုံးမှာမဆဲတဲ့ရှိပုံမတွက်ကြရကျွဲအော့မတူပါโอเคว่ะกูเจซุขึ้นมาเลยนะเนาะเฮ้ยเนี่ยโอ้ยโอ้ยมึงเอาต้วยโอ้ยไปเนาะกว่าเด้เออเด้พี่รู้มั้ยเนี่ยအဲ့ဒါမျိုးလောက်တော့တွေ့အောင်မတူပါတွေ့အောင်ဟုတ်ကဲ့ဟုတ်ကဲ့လေနောက်မတူတွေ့အောင်ပါဗျမတူတွေ့အောင်ပါတဲ့မျိုးနေနိုင်မထင်ဟနဲ့ဟုတ်တယ်ကိုကြီးကျော်好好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 好我就是外地外地我嘛这边那边宁我这外地就被处理我就被处理要不干得掉吗我就外地追欧吧漂亮追欧没追欧吧ก็จะด้วยอ้อบาไปเปียไม่รู้ว่าต้องอามีอย่างที่เลยด้วยอ้อบาผมมาวันนั้นผมมาแล้วมาเราก็ลงในท้องนาลงในท้องนาไม่อยากลงไม่อยากจะดูไม่อยากจะดูครับกูไม่อยากดูสิงห์ก็ว่าละดูน่ะมาเลยเข้าตาได้นะโอ้ไปใช่มั้ยล่ะอ๋อตัวเองมาตั้วอ้อป่ะตัวเองอ้อป่ะเนาะไหนจะรู้เปลี่ยนเล่นน่ะป่ะเนี่ยไหนจ่าวะลูกอ่ะว่าบ่มั้ยใช่ดิกูบ่เพี้ยนเนี่ยเลยลูกเดี๋ยวเราตะกะดูนี่อ่ะลาลายาลาลายามาเลยเฮ้ยฮ่าจ๋าอีกไม่ได้ฮะฮ่าเฮ้ยมาเพิ่งเสร็จกันแล้วนะThank you.
မကဟုတ်တွဲပါဟုတ်တွဲပါဗျာနော်မဟုတ်တွဲပါဆရာဆရာဆရာကိုဆရာဟုတ်တယ်ကိုကိုနဲ့ခါတခင်းဖန်နေများတယ်ဗျာနော်ဘိုကလေးဘက်ကတော့တခင်းဖန်နေလေဗျာမတွဲဟုတ်ပါဟုတ်ပါမတွဲဟုတ်ပါဗျာမဟုတ်ဘူးလေနေနေနေဟုတ်ပါတွဲထောင်မနေမဟုတ်တော့သူလည်းကြောင်ရအောင်ဆက်ကြတော့မှာမဟုတ်ဘူးအေးလေဒီလာပါတမရပြန်ယူပါဘယ်ပတ်တန်တို့နိုင်ရတယ်နော်ကိုကြီးဟာကြားရရွာဟုတ်တွေ့ပါဟုတ်လားဟုတ်တွေ့ပါဂူကလေးတရာအောက်ကကွင်းမှာပါဗျာနော်တော့တွေ့ဟုတ်ပါတွေ့ဟုတ်ပါ80 80တို့တင်ပါအားလုံးလေးဒီတွေ့ဟုတ်ပါဗျာတွေ့တော့ကောင်းတယ်ဒီကောင်ကလည်းလာတယ်ရတော့မကောင်းဘူးအားနဲ့ကြားလို့ဟာဒူးလေးဟာဒူးလေးကောင်းပါပြန်တော့ဒူးလေးပတန်ရဲ့ဖတ်စဘောရန်ကြီးပြည့်တဲ့တဲ့ရောက်တော့ဒူးလေးရထောင်လိုက်တာပိုက်ပေါ်ပဲဗျာနော်ဒီတော့ဒူးလေးတော့ဒီကဲကိုတိမတ်ပြူအောင်ပဲဗျာနော်ဒူးလေးဒူးကဒူးမကတော့ဟုတ်ကျွဲပါမကတော့ဟုတ်ကျွဲပါဟာကောင်းပါတော့ဘာကြီးဆွဲဟုတ်ပါပြီဗျအဲဟုတ်ပါပဲဆက်ချလာဟိညနေညနေဘာကြီးတော့တွဲဟုတ်ပါတွဲဟုတ်ပါမင်္ဂလာတော့ကိုခွေးရှိလားရှိပါတယ်နော်ကိုခွေးရအခုလာတာကသာဖြစ်သွားပြီပါနော်အဲ့ဒါပေါ်လာပြီ။ကိုနနာမဟုတ်ဘူး။အဲ့ဒါ။အဲ့ဒါနော်။ဟောပါ။အခုအမပွဲရှိ။ဘယ်လိုအမင်းလာစေသိမ်းလာလဲ။ဟုတ်ပါ။အဲ့ဒါဟောတာစေသိမ်းလာတယ်။ဟုတ်တွဲပါ။မင်္ဂလာဟုတ်တွဲပါ။ဗါလဲဘေး။ Okay ပါ။အားပေးနေတယ်။ကျေးဇူးတင်ပါတယ်ဗျာနော်။တော်တင်ပြောင်းနေတော်တင်ရတော့ဥပအဥပအောင်တော့မေးကြည့်လိုက်ပါပဲနော်ဖျားဖျားကြောင်းဘုကလေးဖျားကြောင်းနားပါဗျာနော်ဟိုကဟုတ်ပါလေဒါအောက်လို့မေးကြည့်ရတယ်လေအဲ့နေရာမှာဖတ်တာနော်ယေရှုကတောင်းပါတယ်တောင်းမှာမဟုတ်ဘူးတော့ဒီမှာဖတ်တဲ့စာတော့မပြောဘူးဗျာဖျားကြောင်းဖျားကြောင်းဖျားကြောင်ဖျားကြောင်းရိုးသားဆိုရိုးသားဆိုတော့တော်တွဲဟုတ်ပါရဲ့ဗျာဟုတ်အဲ့ဒါမှဒါပဲချင်းဟုတ်တွဲပါဘယ်တော့ကြီးကောင်းလဲလည်းတော့လိုက်ကြောက်ရတော့အနာပါရဲ့ဒီလိုဒီလိုဒီလိုခဏတော့နည်းနည်းလေးပုံလေးပေါ့ပါတော့ဟုတ်တွဲပါပါငါကတော့ဟုတ်တွဲပါမနက်ကလာခဲ့ပါအောင်ဟုတ်ကဲ့ပါဗျာနော်ဘိုင်ဘိုင်ရံမကောတွဲဟုတ်ပါတွဲဟုတ်ပါအဲ့ဒါပုံထဲမှာဟောတယ်ဒီကောင်စာပေတပေါက်တူတယ်ဟုတ်ကဲ့မင်းသားရောအချောင်းဟုတ်လားဘာပေါ်ပြန်ရောက်နေတော့ဘာတော့တွဲဟုတ်ပါဒီစင်းနိုင်မယ်တွဲဟုတ်ပါနော်ဒူရဲဟဲအောင်ရဲဘာတော့ဟုတ်တွဲပါကြာနော်ဒူလေးတော့နည်းနည်းလေးရောက်ပါလို့ကြာဟုတ်တွဲပါဟုတ်တွဲပါ
ตาเป็นเชิงเข้าป่ะจ้อยจ้าเลยเนาะแหละก็ปาแล้วก็จะมาแล้วเนาะจ้วยเข้าป่ะเนาะปรมบวยอ่ะดอกปัจจันโนနိုင်น้ําป่ะเลยเนาะทีวีกูก็ไม่จําได้อ่ะဘာလဲဝေယမိုးတဲ့နဲ့ပါတော်တယ်အာသီဘာတဲ့ဟုတ်ပါဟောကောင်းမှာတော့ဆက်ပြီးပါတယ်ပတ်တန်တော့ကတော့ဟုတ်တွဲပါဟုတ်တွဲပါရေဘာရှေ့ဒူလိုက်ဒီနေ့ဒီနေ့ရှေ့ဒူမကောဟုတ်တွဲပါဆက်ပြီးရတယ်ဟုတ်လားဟုတ်ပါရဲ့ဗျာနော်ဒီလေးစားပြီးခုံးမှာဗျာတော့တွေ့တွေ့ဟုတ်ပါဟုတ်ကဲ့ပါမာလစ်တက်ပွဲကြည့်ကြပါလေမာလစ်ပွဲတက်လင်ပွဲမှာနော်ဟာပဒံပဒံဟာပဒံတော့ကလေးစားပြီးဝိုးတော့ပျောက်နေရောနော်တော့တွေ့ဟုတ်တွေ့ပါဟုတ်တွေ့ပါဟုတ်ကဲ့ဟုတ်ကဲ့ပါဒါပါဒါပါတွဲဟုတ်ပါရဲ့ဗျာနော်တွဲဟုတ်ပါဗျာအဲတိုင်းကိုခေါ်လုံးလေးအဲရှေ့လေးပြပေးကြရတယ်လေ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 ဘာလို့ဘုံလို့တစ်ချင်ကတော့မပြီးသေးဘူးဟုတ်တွဲပါဗျာဝိုက်ရောဟာပါဘာကြီးဒီဘာကြီးတော့ရောနေရတော့ကျော်ကြီးဘွဲမှာအဲ့လောက်မရောဘူးဗျာဒါဒီနေ့ဘွဲမှာတော့ရောနေကြမကတွဲဟုတ်ပါအားကြောင်းမကောင်းအားကြောင်းဟုတ်ကဲ့ကွယ်ရမပြီးသေးကြလားဗျာဟုတ်ပါရဲ့နော်ပြီးသေးကြပါတော့ဘယ်လိုလဲကြာပါလိမ့်ကြအော်ဒီလိုလေးလေဟုတ်ကျွဲပါရဲ့ဗျာနော်ဟုတ်တွဲတွဲဟုတ်ပါနော်ဟုတ်တွဲတွဲဟုတ်ဟုတ်တွဲတွဲဟုတ်ဟုတ်ကဲ့တွဲဟုတ်ပါတွဲဟုတ်ပါဗျာနော်ကဲဂျူးစင်းဝါတော့ဒီပွဲတော့ဂျူးစင်းဝါပေါ်လာပြောတနိုင်း14မိနစ်တနိုင်း14မိနစ်ရှိပါတယ်နော်ဂျူးစင်းဝါတော့ဖြတ်ကြည့်ကြအောင်ဗျာဟာမကောဟုတ်တွဲပါလေဗျာတနိုင်း14မိနစ်ရာခုမှလည်း7မိနစ်ပဲရှိတယ်ဟုတ်ကဲ့ထွက်တော့တင်တယ်ဟုတ်ကဲ့ပါနော်39စီရင်ဘောဒီထွက်လို့ဟုတ်တွဲပါတွင်ချွေမင်္ဂလာပါတာမမေညလုံးကြည့်ပြီးနေဘောဒီဘယ်ဦးလားဟုတ်မယ်ဆာဗချေဆာဗချေတွဲဟုတ်ပါရဲ့တွဲဟုတ်ပါမတွဲဟုတ်ပါဝါချုံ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 ကြတော့တွဲနော်ဟုတ်ဟုတ်တွဲပါဗျဟုတ်တွဲပါဗျ
追吧，好追吧。 追，好吧。你得冲来一下。追，好吧。你得冲来一下。这都是谁的呢？追，冲你。不能三百八，五的，好个八百五的呢？不能三百八。我讲啊，你嘛得三百八，我讲不能三百八。那个追，好吧。追，好吧。 哎，好的啊！哎呀，这个就先端一个呢，这就先端一个呢，那二撇端一个。给家伙就先端一个呢，把一撇往那里面，没得一个，没瞧不起呢。没有吧？我讲呢。知道知道。那就讲那二撇端一个呢，那他们也那边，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 他们也
ซาเบกะปะตั้นชื่อโทรหาเอาล่ะเราปะตั้นโทรโทรเนี่ยชายชายเนี่ยก้องเลยฮัลโหล ชิโลเมะพูดมาดูเลยอ่ะครับพวกบ้านนี่แกเบจี้เลยแกเบจี้เลยปอกไปเลยเด้อควีนก็เราไม่ท้อหรอกเนี่ยเนาะโตว่าอูก็ป่วยไปกินน่ะลูกอ่ะโตว่าป่วยตัวเองป่วยกันกินน่ะเนาะเอาล่ะเนี่ยอูเบจี้หัวมาโอ้แม่ล่ะอย่ามีจี้หัวมาละออบาเออ เฮ้ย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 เ
Hey! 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 H
ตั้งตัวได้ยังเนาะไปไม่ได้ยังเนาะไปไม่ได้ยังเนาะเจ๊ยังเหรอยังเลยมาก็เลยตั้งมาเออเลเวลตั้งตัวได้ยังเนาะตัวได้ยังเนาะตัวได้ยังเนาะเลเวลตั้งตัวได้ยังเนาะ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 ตัวได้
ตั้วไปเนาะมาตั้วไปเนาะมาเลยตั้วไปเนาะมาโอเคโอ้เจ็บอยู่เบยเอาไปเดี๋ยวนี้มามาเลยตั้วไปครับมาเมเปลี่ยนไปเลยตั้วไปครับเลยตั้วไปเนี่ยอยู่ว่าเปียอยู่ว่าเลยตั้วไป มาตั้วเลเวลมาตั้วเลเวลมาตั้วเลเวลมาเดี๋ยวมาตั้วเลเวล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 มาตั้
ดูเลยซาเบกาတော့ตะลงปอกกว่าอีกอ่ะเดี๋ยวนี้ซีดาซีดาด้วยหอบบ่มาไล่ได้ล่ะอยู่ครับเดี๋ยวด้วยครับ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 คร
好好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 好我估计让你阿弟吧，哎，去吧。喂喂。好，追吧。好，追吧。对好吧哎你的大队压力呢你的队压力呢好对吧对好吧对好吧对好吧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 好吃了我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 好吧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 我等下咯，把一夜吃咯，射拉来个喏，快跑，撇拉进去呀！给快后边喏，这个俺二五光的过来个喏，这个在野家里边。辛苦啊，俺爸爸没完嘞。辛苦啊，过来个。快后吧。快后吧。将朋友丢了，快收点你那个牙齿抓给你家。快后吧。那乖好吧啊好乖吗好乖吗好乖吗你要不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 那个了乖好吧哎好乖乖好呢就没事了呢你看这也好近呢你看这公司看好要你了呢以前你买的你不会了就是这里不你知道批评老人工不搞我们好呢不就一下了不就一个嘛你知道批评老人工我们好呢那你不要拿了拿不要给妈妈说乖好吧
มาป้ายหอบาตะคิงกว่าตะคิงแต่เอาเดี๋ยวกูนะตะคิงอ่ะตะลุงเสียว่ะเปียเมย์บายน่ะสิกินน่ะบ่ล่ะบ่ห่อบากูจนเราบ่ล้อมนอกเนี่ยเนาะหน้าพัดลงบ่ดูไหนมาหน้าพัดลงอ้าไปเลยเนาะปะตันเว้ยปะตัดพ้นโอดูลิเว้ยหน้าไหนบายคลีๆเล่มมาเว้ยหน้าไหนเปียเนาะเก๋ไว้ห่อบาเออกูปฐมบวยอ่ะปะตันลงไหนเอาเลยเนาะโอเคป่ะกูปะตันน่ะนายเซ็นกันมาเนาะตรุเลยสิมาดีแล้วดูสิฮ่าปะตันยี่เอ้ฮ่าปะตันปะตันเสียละฮะฮ่าดูได้ดิเนาะมังเราห้องไกวมาเลยเนาะเสียไล่ด่ากว่าโคตรจะตาก็ต้อนเดี๋ยวเดี๋ยวยังกูจะขึ้นอีกเหรอเนาะจ้าทูกัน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 หอบป่วยมาหอบป่วยมาตัดติเฮ้ยมาดูป่วยออฟขึ้นมาอย่างเนาะดูไหนแกมาดูป่วยออฟขึ้นตัวเปลี่ยนมีป่ะมาดูป่วยออฟอ่ะพุงโง่เนี่ยเฟรชก็เมียตัวกันได้ด้วยบายดูก็ตะแมทัดๆตัวอีกป่ะเนาะเนี่ยเนาะบายนะดีซ่าดีจ้ะมาดูป่วยออมาดูป่วยออป่ะมาดูไปออบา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 ไปออนี่ก็เลยโอเคโอเคเตยก็ขึ้นนี่เนาะไม่โชว์ออกอยู่แล้วเนาะแค่ลูกก็มาเลยเตยฟุตเฮ้ยเตยนี่ซ้อมต่อยเนาะโอ้โหเนี่ยปุ๊ชินก็တော့ไปไม่จ่อแค่แต่ด้วยไปไม่จ่อเลยนะไปประเดี๋ยวต้องเลยสักมา14มันเนี่ยไม่ได้ยัดสีโกโก้รู้อาจารย์รู้ทีนี้เราปฐมบวยนั่นมีย่อดุริยาปวยมาတော့ไปเล่นๆได้มาတော့แหละนั่นยัดสีตัวဖြစ်ပါတော့เนาะไปบัวชิชูอัปเดตวันตาชินญูเมียอารมณ์เจตุติมาเลยมาเนาะแล้วเดี๋ยวสับบวยนี่ရှင်เลยไลค์ทิ้งเลยมาเนาะอารมณ์เจตุบาเนาะบายก็ตีร่มเลยตูပြောไปนะไปไปประเด็นนั้นน่ะพี่ก็ตัดตัวละบายก็เนาะสมสมแต่ยุ่งน่ะเนาะบายไม่สมน่ะวะก็ไม่สมน่ะแกอารมณ์ชื่นดีป่ะเนาะแล้วบายด้วยปยัตติพุ่งโกประเด็นดูด้วยปยัตติอัปเดตวันนาชินเจ็ดชื่อได้โชว์ขึ้นมาเลยป่ะเนาะแล้วสับวยชินถ่ายเลยป่ะมั้ยอารมณ์โชว์ป่ะอลุบ่มีอ่ะดิอ๋อคนหน้ามาลงเลย